ଝଗଡ଼ାକୁ ଯେତେ କହିଲେ ଶୁଣଲା ନାଇଁ। ତ ବାହା ହେଇ ପଡ଼ କହିଲି ବୋଲେ ସେ ଶୁଣିଗଲା ନାଇଁ। ସେ ସିଙ୍ଗାଣିଆ କୁକୁରକୁ ବାହା ହେଇ ଦେଇଛି। ତ ମୁଁ ବୁଢ଼ା ଲୋକଟା ପାରୁନାହିଁ, ଅଣ୍ଟାଟା ଉଠାଇ ଦଉଛି, ହେଲେ ମୁଁ ଘରେ ଗୁଡ଼ାକ ପୁଞ୍ଚି ଦେବି। ସେ ଖାଲି ଖାଇ ପିଇ ଘରେ ଶୋଉଛି ବାବା। ତୁ ଓଡ଼ିଆଟାକୁ ଯେତେ କହିଲେ ସେ ଶୁଣିଗଲା ନାଇଁ। ହେଲା, ଜାଣିଛୁ ନା? ପଡ଼ିଗଲା କି ଭାଇ? ଏ, ଦାଦା, କିଏ ଗଲେ? ଏ, ଦାଦା, ପଡ଼ିଗଲା ଭାଇ, ଜଲ୍ଦି ଭାଇ। ଏ, ଦାଦା, କିଏ ହେଲା? କିଏ ହେଲା? କିଏ ହେଲା ଦାଦା? କିଏ ହେଲା ଦାଦା? ଦାଦା, ତ ମୁଇଁ କରିକି ମୋ ଅଣ୍ଟା ଭାଙ୍ଗିଗଲା, ଆଉ ତୁଇ ସେ ଗୋଲପୁଟାଟା ପକେଇକି ମୋ ସବୁ ଛେଚା କରିଦେଲୁ। କେତେ ମାରିଥିବେ ଦାଦା? ମୋଟା ଶଳା ପୁରା। ଉଠ ଦାଦା। ଗୁଡ଼ି ଗାଡ଼ି ଧରବେ ତାର। ପାଣି ଟିକେ ଦେ। ଦେ ଦାଦା, ପାଣି ଟିକେ ଦେ। ପାଣି ତ ନାଇଁ ନେ ଭାଇ, ମରି ଟିକେ ଅଛି, କାଲି ଦେଇଦେବି କି ଟିକେ? ଏ ଦାଦା, ସେମିତି କହ ନାଇଁ ଦାଦା। କେତେ ମନ୍ଦ ନାତିଆ, କାନ୍ତିଆ ନି ଲାଗଲା ଯେ। ନେ ନା ଦାଦା, ବୋତଲଟା ପୁରା ପିଇ ଦେ ନା। ଦେ, ଦେ। ସବୁ ଠାରୁକା ସବୁ ଛାଡ଼ିଯା। ମାଣ୍ଡା ଭଲ ଲାଗଲା ବେ, କୋଉଠୁ ଆଣିଥିଲୁ? ପାଣି ଖୁସି କର। ଆରାମ ସେ, ଆରାମ ସେ। ମୁଇଁ ଆଉ ନାଇଁ ବଞ୍ଚିବି ନାତିଆ। ମୁଇଁ ଆଉ ନାଇଁ ବଞ୍ଚିବି। ନାଇଁ କବେ ଦାଦା, ସେମିତି ନାଇଁ କହ। ସେମିତି ନାଇଁ କହ ଦାଦା। ତୁଇ କବେ ନା, ନା, ସେଇ ସିଙ୍ଗାଣି ନାକି ଟିକେ ବାହାଇ ଯିବୁ ପଛେ ନାଇଁ କହ ସେମିତି। ତ କି ଖାଇକେ ଇଚ୍ଛା ହଉଥିଲେ କହ ନା, ଆମେ ସବୁ ଆଣିଦେମୁ। କିନ୍ତୁ ମରବି ବୋଲି କଥା ନାଇଁ କହିବେ ନା, ନା, ଦାଦା। ଭାଇ, ତୁଇ ଚାକିରି କରୁଛୁ, ତୁଇ ରେ ବାହାଇ ଯା ନା, ସେ ସିଙ୍ଗାଣି ନାକି ଟିକେ। ହଁ, ମୁଇଁ ଲେ ବାହାଇ ଯିବି ଦାଦା। ଦାଦା, ମୁଇଁ ଲେ ବାହାଇ ଯିବି। ମୋର୍ ରାଗ ଦେଖିଲେ ମୋର୍ ଭାଇ। ଦାଦା, କି ଖାଇକେ ଇଚ୍ଛା ଲାଗୁଛି କହ? କି ପିଇକେ ଇଚ୍ଛା ହଉଛି କହ? ଗ୍ଲିସରିନ୍ ଦେଶୀ ଯାହା କହିବେ ଆଣିଦେବି। କହ ଦାଦା, ପେଣ୍ଟି ଖାଇବେ କି ବୁଦା ଖାଇବେ? କହ। ଯାହା ଖାଇବେ ତାହା ଆଣିଦେବୁ ଦାଦା। କହ। ମରବାର କଥା କହ ନା। ଯାହା ଖାଇବେ କହ ନା ଦାଦା, କି ଖାଇବେ କହ? ମୋକେ କିଛି ଦରକାର ନାଇଁ। ମୋକେ ସେଇ ବାନ୍ଧା ବୁଡ଼ା ସେଇ ବୁଢ଼ୀଟା ସାଙ୍ଗେ ବାହା କରେଇ ଦିଅ ମୋକେ। ହଁ, ସେଇଟା, ସେଇଟା। ଶଳା ବୁଢ଼ା। ମରିଲେ ଯା। ତ ଟେନସନ୍ ନାଇଁ। ଓଏ, ମରି ଯାଉ। ଆମେ ତାର କିଏ ପଇସା ପଠେଇ ଖାଇଦବା, କି କହୁଛେ? ଓଏ, ଆଉ KTM ଦେଲେ କିଣିବି ମୁଇଁ। ସେ ପଇସା ନା? ଆଉ? ବଢ଼ିଆ ଦିମାଗ ଚାଲା।